ນີ້ຄືປາກົດການປະຫວັດສາດ ການເຂົ້າຊົມກິລາລະດັບນັກຮຽນ ຈົນສະໜາມສຸພັດສະລາໄສໄມ່ສາມາດທີ່ຈະຮັບຈຳນວນຜູ້ເຂົ້າຊົມໄດ້ ຈົນຮຽກວ່າສະໜາມແຕກ ຊຶ່ງເປັນການແຂ່ງຂັນກິລານັກຮຽນເຈັດຄົນລອບຊິງຊະນະເລີດ ລະຫວ່າງທີມໂຮງຮຽນໝອນທອງວິທະຍາ ກັບໂຮງຮຽນ ອບຈ ໄຊ ແລະ ເປັນການພົບກັນກັບລະຫວ່າງເດັກຈາກຈັງຫວັດເລີຍສອງຄົນ ນັ້ນກໍຄື ເຕວັດ ວະລາກອນ ຊ່າງຂຽນດີ ຈາກທີມໂຮງຮຽນໝອນທອງວິທະຍາ ແລະ ເກັບຕັງ ປານຊະນົກ ວັງຄີລີ ຈາກທີມ ອບຈ ໄຊນາດ. ອັນນີ້ຄືການສະກັດກັ້ນລະຫວ່າງເກັບເງິນກັບເຕວັດ ຊຶ່ງຕ່າງຝ່າຍກໍຕ່າງທຳໜ້າທີ່ຂອງຕົວເອງໃຫ້ດີທີ່ສຸດ ຊຶ່ງເປັນເພື່ອນກັນມາຈາກຈັງຫວັດເລີຍເຊັ່ນກັນ. ຈາກຜົນການແຂ່ງຂັນ ເຕັມໄປດ້ວຍຄວາມຕື່ນເຕັ້ນ ແລະ ເລົ້າໃຈ. ຜົນປາກົດວ່າທີມໂຮງຮຽນ ອບຈ ໄຊນາດ ໄດ້ຄອງແຊມໃນສະໄໝນີ້ໄປ, ສ້າງຄວາມຕື່ນເຕັ້ນ ແລະ ປະທັບໃຈໃຫ້ກັບຜູ້ຊົມເປັນຢ່າງຍິ່ງ.